መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ። ዲብ እሊ ናይ ዮም ምዕል በርናምጅና በርናምጅ ቴራም ምን አቅሊም ጋሽ በርካ ለመጽኤና። እትሊ ወክድ እሊ ብዝሓም ዲብ ሞባይላቶም አሽዓሮ እንደ ረፍዐው ዲብ ክል አካን ሰምዕዉ ወእብ ናዩ ከቱበ ለሀላ ሽዕር ብዙሕ ለልሀድጎ ጋሻ ሀላ እግልና። ጋሻይነ እስታዝ አድም ዑስማን ስሌማን ቱ። እስታዝ አድም ስሌማን አስክ እላ ዝያድ 300 አሽዓር ለካትባ ኬትባይ ቱ። ካድብ እሊ ናይ ዮም ምዕል ጋሻነ ለመርሐባ ብካ እስታዝ አድም ምን አቅሊም ጋሽ በርካ ኩሉ ለገበይ እንደ ጊስካ መጽአካና። እብ ዓመት ለንትሃገ ዲቡ ሰልፍ እግል እስታዝ አድም ሽዕር አው ሕላይ ሚ ቱ ሞላዱ ወሞላድ ሕላይ ወሽዕር ሚ ቱ እግል ኒበል እንቀድር። ሹክረን እስታዝ ጅሜዕ። እብለ መናሰበት እለ አናመ እግል እዛዐት ተለፍዝዮን ኤሪትርያ ወቅስም ትግሬ እግል ሐምደኩም እፈቴ። አናመ ዲብ ሊብየ ለዐለት አካንተ። አናመ ቀደም መተቅብለት ዮም ለሀለ እግልዬ ሕሽክል ምኑ ገሌታይ እግል እፈርፍር እሊ በክት ሐቆ ሀብኩኒ ሹክረን እብለኩም። ሕላይ እግልዬ ሌጠ እንዴ ኢገብእ እግል ኩሉ መጅተማዕ ወእብ ፍንቲት እግል መጅተማዕ ትግረይት እግል ትግሬ ጥዋር ቱ፣ ሴፋ ቱ፣ ሞረ በአስ ቱ፣ ያኒ መስተይ ቱ። ሕላይ እግልዬ ሌጠ እንዴ ኢገብእ እግል ኩሉ መጅተማዕ ክሉ ቱ። ሕላይ ትትዓሬ እቡ፣ ሕላይ ትትበአስ እቡ፣ ሕላይ ትትሓረብ እቡ። ከሰበት እሊ ሕላይ፣ ያኒ እግልዬ ሱራት ቱ፣ እግልዬ ዳመር ቱ በህለት። ያ ሰላም፣ ምን እሎ ኬን። ዮም እምበል እትሊ ሕላይ እት ሽዕር እሙራም ወስሙያም ሽባን ኢሀለው ለትበህል። ካሰተን እንተ ዲእሊ ወክድ እሊ፣ መሰለን ዲብ አቅሊም ጋሽ ባርካ ለሐልፈ ሳምን ዲብ በበጸሐኮ ድዋራት ዲብ ብዝሓም ገሃዊ፣ ዲብ ሞባይላት፣ ዲብ ብዝሓም ሽባን። ላኪን ዲእሊ ወክድ እሊ ምን ብዝሓም ምን ብሎ ለልትረአው አው ህዬኒ ዲእሊ ወክድ እሊ ለሸበው ሽዕር ሰኒ ለቦም፣ ክማ እንተ ሸርሐ ዐልካ ሴፋ ሐወጋ፣ መሴ ሐወጋ፣ ጽዋር ሐወጋ፣ በአስ ሐወጋ፣ ለአትዓረ ሐወጋ፣ ለአራትዕ ሐወጋ፣ ጨበ ሐወጋ፣ እንደ አትዐገበ ሄኒ ገበይ ሰኔት ነሰ። ዲል ወክድ ላኪን ክምሰል ዓይነት ሽባን ይሀለው። ዮም ለሀላ ሽዕር ወቅዐይ ለአለቡ፣ ለለአዳምዕ ኢኮኒ ለልትበህል ሀላ። እብ ጀሀትከ ረአይከ ሚ ቱ? ሕላይ፣ ያኒ፣ ሰይፍ ሐቆ ብካ ጅሜዕ። ሰይፍ እበ ወጅቡ ገበይ ሐቆ ኢደባዕትከ እቡ ኢቀድድ እግልከ። ሕላይ እተ ትወጅቡ አካን፣ እግለ ወጅቡ ወቀይ፣ እበ ወጅቡ ሰብ ልትሐለ ሰበት ይሀላቱ መይላ። አነ ከክም ረአየ አድም፣ ያኒ፣ ሕላይ እብ መናሰበት እከትቡ። አው እትበአስክ ሀሌ፣ ነትቀጠብኮ፣ አው እፈሬሕ ከወቀይ ናይ ኦሮ ሐተ ሓጀት እቡ እትረያሕ ሀሌ። አደ ለመናሰበት ልእበ ልትሐለለ ሀለው፣ ያኒ፣ ለለሐሉ። ሰሮም ዲብ ሻሸት ኢልድህሮኒ፣ ከጃሌን ገብኦ። ካልአይትመ ህኒ ዲበ መጅተማዕ አደ ለሀለዩ፣ ለመጅተማዕ ለአደ ለሀለዩ፣ ኦሮ ከልሕላይ እበ ለሀለ ረክበ ተወበዮ። በዲር ላኪን ለለሐሉ ሑዳም ቶም። ለልትገየሶ ህቶም ቶም፣ ለልትወረዶ ክመ ሱራት ቀደሜከ ትወርዳ ህቶም ሰበት ዐለው፣ ለናዮም ልጣበጥ ዐለ። ወዲብ ፍክ፣ ያኒ፣ ጋርቦ ዐለው። ሰበት እሊ ቱ እንዲኮ አዜመ ሀለው። ላኪን፣ ያኒ፣ አነ ከክም ረአዬ፣ እብ ሌለ ለልሐሉ ለው፣ እብ ኩሩም ሽዕር ለልሐሉ ለው፣ እብ ለሐልነ ለሐሉ ለው። ላኪን ለዕላቃት ደኢፍ ቱ። አነ ጅሜዕ ሐቆ ሕልያይ ገብአከ በዲር ልትገየስ ዐለ። ረባበት ሐቆ ዳበት ገብአከ ልትገየስ ዐለ። አይወ። እግል መሰል፣ እድሪስ ዐሊ በኪት፣ ያኒ፣ ምን አቅሊም ጋሽ በርካት እንደ አንበተ እብ ቅብለት በሐር ቀያሕ ዳብጣይ ናይ ረባበት ሀለ ነፈር ሐቆ ቤለው እግሉ ምሽዋር ናይ ሰነት ጋይስ ቱ። እሊ ላኪን ክምሰልሁ ይህላኒ። ያ ሰላም። አደ ሕላይት አመይት ለህሌት በስ ሚታ፣ እም ሐጆብ መጆብ ናይ ተጃረት ልትርኤ ሰበት ሀላ። አነ እግል ሕከከኒ፣ ሕከከከ ሰበት መጠት ሕላይነ መይት ሀለ። ያ ሰላም። ሸን ክደ ለሕላይ ልትሐሌ እንደ ሀላ፣ ሰይፍ ቱ፣ ሰይፍ ዲብ ወቀይ ጠፈግሩ። ገለብ ቱ፣ ሕላይ ትከሬዕ እቡ። ምን ዶል ልትበአሰከ ትከሬዕ እቡ ሕላይ። ሕላይ ተቅር ቱ፣ እግል ፈታይከ ተቅሩ። ያኒ፣ ዲብ እሊ መውዱዕ እሊ፣ የሪም ብከ እንዲኮ፣ እግል መሰል፣ ኦሮት ፋርስ ሐሌከ ምን ገብእ፣ ኦሮት ጸጋይ ሐሌከ ምን ገብእ፣ ዐድ እብ ጸጋይ ልትአመር፣ እብ ሐዳር ልትአመር፣ እብ ፋርስ ልትአመር ነብረ። ዮም ምን ልብሉከ? ከነዩክ ሐለየ ልብሉከ። ያ ሰላም። ኦሮት ምነ አነ ለሐሌ እቡ አስሉብ ናይ ቀዳምያም ቱ። ወኩለ ሐልየቼ ዲበ ናይ ቀዳምያም ለአተርከዛቱ። እት ድመን ለሐልዩ ምን ገብእ፣ እት በአስ ለሐልዩ ምን ገብእ፣ ያኒ አነ እብ ክምሰሉ ስታይል ሐሬ፣ አው እብ ክምሰሉ ገበይ ሐሌ። ከአደሚቱ ለሰይፍከ ዲብ ሚ ተአፈግሩ እንተ፣ ወገለብከ ምን ቱ ልትከሬ እበ። መሰል ኦሮት አቡነ፣ ያኒ ህቱ ሐሁ ዶል ተሃገ ወለሐሁ ከፍ ሞረ ተሐርበበ። ሞረ ዶል ሐርበበ ዲቡ፣ እግለ ሞረ በልሰየ ምኑ። በልሰየ ምኑ፣ ካልአይት ደቂቅ፣ ሳልሰይት ደቂቅ በልሰየ ምኑ። አዳም እንደ ረዲ ዶል መጠ ብጣሮ ቤል። ብጣሮ ምኑ ቤል። ለሐሁ ሄኒ ምነ በአስ በጢር አበ እደኑ ክቡት። ዶል በጢር ምነ አበ ብለ ሰርፈ ምኑ ክበ እዴሀ ገለቡ ዲበ ገጽ ጠፋ ይበል። ከምን ዳበጡመ ሖየ ሰበቱ፣ ሐሬ ሰፉፉ እየገኔሕ። ያ ሰላም። ከሰበት እሊ ለሕላይ ትስዋ ነሐልዩ። እብ መሕጆብ ግሩሽ ነሐልዩ ሐው ገብአነ፣ ሕነ ሕላይነ እግል መጅተማዕ እንወክል እቡ ይህሌነ፣ ንትበአስ እቡ ይህሌነ፣ ሴፋ ነህይብ ይህሌነ፣ ንትዓሬ እቡ ይህሌነ በህለት። አነ ከረአዬ እግል ሕላይ ክምሰል እለ እሸር። አይወ፣ ሐረስካሀ ንቅጠት፣ መሰለን ዲበ ቀዳምያም ቤልከኒ ምን ገብእ፣ ሽዕር ናይ ብዝሓም፣ ምን መሰለን ምን መንጠቀት ዲብ መንጠቀት ሸዐብና ሰብክ ወሳግም ዐላ። ዲብ ክል አካን ከገይስ፣ መሰለን ሌሎ ናይ ወድ አሚር ናስአካሀ ምን ገአ፣ ምን ሰምሀር ጌስ እባ፣ እብ ስሕል ጌስ እባ፣ እብ ዐንሰበ በርከት ከሬ እባ። ዮም ላኪን ክምሰል ይህላኒ። አነ እግል ኢበለከ መሰለን ሽዕር ናይ ምን ጸብጥ። አድም ሄኒ ሱራቱ ምን ቱ እሊ አግቡይ እሊ እግል ልትሌ። ህቱ ለዲብ ሽዕርነ ናይ ትግሬ ክሱሰን ዲ እሊ ወክድ እሊ ሕውነ ለብድዩ። መሰለን፣ ምን ሰምሀር ትትበገስ እንደ ትትወሰክ ገይስ፣ እንደ ተዐበት ገይስ፣ ለልትወሰክ ዲበ ጨማረ እግለ ምድር ለምጅተማዕ ወለ ድዋር እንደ መስል ገይስ። ለለሐነ ላኪን፣ ዮም ላኪን ኩሉ ርእሰ አነ ሽዕር እንደ ጻብጠ፣ አነ አድም ልብላ፣ እለ ስዒድ ልብላ፣ እለ መሐመድ ልብላ፣ እለ ዐሊ ልብላ፣ እለ አብርሃ ልብላ ለልብል አለቡኒ። ሚ ቲ ለመሽክለት ለናይነ? ለቴክኖሎጂ ቲ ለአቀርባና ሀላ ወለ እንድዕፍ ህሌነ? እለ ንቅጠት እለ ዲበ ገነት ሃገ። ለተክኖሎጂ ሐተ ይወዴነ ግነ። ድዕፍ ዲብነ ሀለ ቀብብ ናይ ኖስ ኖስነ ብዲብነ። ያኒ ማይ መሪር ማይ ጦም በጥሐው ብቤለ። ያ ሰላም። ከዲብለ አቡየ አላህ የርሐሙ ሚ ቤለ መስለካ? ዲበ ውላዱ ሐቆ ትቀጠበ ለወስፈያተ በለ። ኦሮ ሐጭራ እነ አንጣጣይ ኢከሬ፣ ወለኦሮት ደንበር ወደ ክምሰል ውላድ ሐንበሬ፣ ወለኦሮት ለአቅሎለ ሀለ ወልትደሬ፣ ወለኦሮት ነአሸ ሐቴ ኢትደለ ለጀሬ፣ ወለሐምስ አወልድ ተን ወለት ኢትላክፍ ወእበን ኢተአሬ፣ ውላድ ማሪ አስኡሎም ባድየት ወድምትት ለልዐሬ። ያ ሰላም። ጋድዓ፣ ሰፍለላ፣ ውላዱ ክምሰለ ትርእዮም ዐልከ ገሌ ዲብ ድንያ ኖሱ ወገሌ ዲብ ድራሰት ሸተትነ ምኑ። ከእዴ ሕድት መን እንተ? አቡየ እድሪስ ድራዕ ቤለያ፣ አቡየ ዑመር እብራሂም ዐርዲን ወድ ዐርዲን ቤለያ፣ አሃ እድሪስ አሚር ብህላቱ፣ ዑስማን እድሪስ ብኤረ ብህላቱ፣ እግል እንጣብዕ ይህሌና። ያ ሰላም። ነሐልፋ ህሌነ ሎሃ። ሎሃ ነሐልፋ ሐቆ ህሌነ የኒ ለአሰርነ በዳህ ለበለት። ወገበይ እብ ስለል ትትገየስ፣ ያኒ አካን ለላ አመሌካ እብ ገበይ ትትገየስ። ገበይ እብ ስለል ወግያም መሰል። ወግያም መሰል። ባረከላህ። እለ ሰበት ኢህሌት አነ እብል ለሕድተ ኖስነ እንቃብብ ህሌነ። ከለሕላይነ እበ በዴ ህላ። አዜ ላመ ለጀማዐት ለአተቅብሉነ ህለው እብ ህግየ አንበትካሁ። ገሌታይ ምነ ሕሽኩሊ ሀራስከ እግል ኢሊበሉነ፣ ብዳየት ስፍሉል ታየነይ ትብለከ ብዝሓም እሊ ጋሽ በርከ ጋይስ ዲአነ ነክአቶም ዲያ ድመሎም ሀረሰት ዲቦም፣ ሻም ዲአ አትፋቀደቶም፣ ምድር ዲአ አትፋቀደቶም ክምሰልሀ ለጠልቦም እየ ሰበተለው እበ ግነ እንብስል። ስፍሉል ታየነዩ ደረ ለክልኦት መዐደዩ ለገረማዴ እንታት ሐስዳይ ቀትለዩ ለሰነ ሰበ ኖሱ ከልአዩ ወለከፍአ ኖሱ ለልብ አበዩ ክፉእመ ለሐይስ ምደለ ህቱ ረቢ ሐለዩ ወለትሃጀከ ወይሀው መረር ጠብጠዩ ትውሬር እሊ ሻማትኪ አነ ከፎ ውደዩ። ስፍሉል ታየነዩ አስማጥ አዳይ ወአስነዳ ከበር ሚ በለ ወለት ለሕጣን ምን ሽበቲት መረዳ ወጋህ ልግበእ ፋቲ ኮከብ ዐስተር ሀንደዳ ሐኪም ጌሰ በልዋ ክእባር ሕቡብ ራገዳ ክቱብ ምነ መሻይክ ሰተ ወአስክ ወዴዕ አስረዳ እት ኢዕድሩ ለሀሉቡ ወሰብ ሐቆ ትመረዳ። ስፍሉል ታየነዩ ግበእ ወለይ እምቢረት ምንከ ሐቴ ኢትከረ ሽብብ በሊ ወሐሪረት ለትፋታ ድርኩብ ሚት እዲነ ዕዳል ሸግሊለት ወሰብ ሞትት ሐይስ በደል አከይ ቂረት። ስፍሉል ታየነዩ ክልኦት አመን ወእምበልዳይ ልግርም ምን አፍያተ ምን ዋልደይት እት ዋልዳይ ጫመግል ግሬነ ጣፍአ ዲበ ምን ሐስዳይ፣ ዕንግሌ ዕንታተ ወለስጋድ ሐለንጋይ፣ አንፍ ለወደ ብሻሪ ሙቱ ሂኮ እግል መሐዋይ፣ ለምራቅ ደቦከን ልትእበን አዩም ቃድራይ፣ ወአስፋር ለሐበራብር ክም ተባረ ጋላይ፣ እት ከደን ሐደኪኒ በይንዬ እግል ከራይ፣ ፍቱይ ኢወድየው እላ ድፋቲ ስራይ፣ ዐስተር ቃብአት ዐቀብኮ እምበል ሹሸት ወዕራይ። ስፍሉል ታየነይ ንቃእ ፍንጢረሬ፣ አምዒታየ ህልክስ ወመሓዊት ዕሬ ምሬ፣ ኬደራነት ተበጥረተ ለሕሪት እምበል ሕሬ፣ ለጅብ ሰብ ኖስ ሰተዮ አድም ጦርከ ክሬ። ስፍሉል ታየነዩ ሀውሽ ወሸጋሊ፣ ገሮበ ክዳር ጅኔን ማይ መቶር ዳሊ፣ ነርዳይ አየ ህሌኮ እነ ደሀየ አትሃሊ፣ ክትሰረአተኒ ከረኬመ ሰእሊ፣ ምስል ሐልፈያኒ አምዕል ወለላሊ፣ ምን ጉነን መዕሩፍ ትፋቲ ሸማል ታሊ፣ አወልዊሊ ስራይ እት ቤት ኢትውዐሊ። ስፍሉል ታየነይ ከድነት ወእደ መግዳ፣ አብሀ እግል ኢሕመዩ ሰኒት እለ ወልዳ፣ ወእግል ኢሐምድ ለአምዕል ድእኩይ ፈርዳ፣ ለጨሻምነ ዳልየት እንተ አናብብ ቀዳ፣ ኢትረከበት ቡራይድ ወኢትረከበ ገዳ፣ ወንጌል ፋቲ ለአኬ ሐቅየ ፍርሀ ወዐዳ፣ ማጠ ጠፈይ ነክሽ ሐቆ ሽብሕ ልቡ ናዳ። ስፍሉል ታየነይ ጉሸ ወርእስ ገዱድ፣ በዐለ ሀፌብ ቀጢን ልትመሰበር ዕሩድ፣ 10 ፍረ ቀጨ ክመ ሕልቡ ምዱድ፣ ወአንያብ ክም ረቲነት ሰሬር በሬር ሕሩብ። ወአንያብ ክም ዕፉናይ ሰሬር በሬር ቅሙድ፣ ደገን ንድኢ ዲብዬ ዳዌ ሰዐኮ ምሩድ። ስፍሉል ታየነየ ርእስ ወግሬት ወሻካ፣ ለጨጥቀ እንዴ ኢተሌ ለጸሓይ ዶረት ግራካ፣ ሳጠሮት ሰተየ ለዕከት ምልእት ሃባጣ፣ አሰአነተን ጋድለተ ሐቴ ከበ አብራካ፣ ኢትሆቡተ ወይሀው ለእናስ ወለተተአካ። ስፍሉል ታየነዩ አብ ግሬዕ ወኢሮታ፣ ክለ ኩስኩስ ከልአየ ልግቤ እብ ረአሰ ቀሮታ፣ እደ ልበ ዐለተ ከንፈር ልበ መሀሮታ፣ ዐሲር መንጋቱ ገሮበ ሀረር ወደ ግኖሳ፣ ወአስመ ከትብ ምራቀ ሐሊብ ቱ ለስረ ብሶታ፣ ዓዩን ሻማት ወግርመት ወሰፎ እየ ከፎታ፣ ገንገር ገብአት ለአርወሐቼ ናሽፈት ህሌት ክልኦታ፣ ስካብ ላሊ በዴኒ ፍቲ ድቀጥበት ቀዶታ። ስፍሉል ታየነዩ ቀጣኒት ወጉበ፣ ፍጃን ሴኒተ ምን ክመት ንኡሾም ወአብሆም ለዐቆበ። እት አቤከ ትትከረ ፍቲ ለባቀ አግዱበ፣ ሔለተኒ ለአርወሐቼ ብልሰት ምነ ቅሩበ፣ ሼክ ወሐኪም ተሐለልኮ እንደ ማይኡ ኢጀሩበ፣ ወከበር ሆቡ ገልገላይ ድምትት ራደት ለአሩበ። ስፍሉል ታየነዩ ለሼካታ ሸሌዋይ፣ አዶበነ ስጋደ ዐጌበት ለማሼላይ፣ ብካይ ባጤሕ አምሲል እሊ ጉነን ወእሊ ሕላይ፣ ወእንተ አማንየ አምሲለ ኢኮን ዐግር መድእላይ፣ እብ ጃድ አትቃሰንኪን እንዴ ነድስ ስራይ። ስፍሉል ታየነይ ሙሲ ደንበ ከልበቱ፣ ፋቲ ለሰዕረት ብቆት ለሐደ አቡን ለብልዕት ዐልመቱ። ፋቲ ደህያይ ማይቱ እምበል እለ ብጥረቱ፣ ወፋቲ ቅራጥ ንፍኑፍ ትምዐር እንቲ ሾበቱ፣ ደወ እለ አድም ድክል ለአምረት ሐግለቱ፣ ከበር ሆበ ለወለት ለሕጣን በይን ቃትለቱ። ስፍሉል ታየነይ እብ ግሬዕ ለዐሪቡ፣ በዐለ ሳጥያት መሃርር ሳጥያት ሽምሉይ ዲቡ፣ ግሬነ አደርደበ ሰቦዕ ገብአ ዲቡ፣ ልትዓረፈ ዲበ ብእንቲ ኢደቂቡ፣ ለመልበድ ኢከፍየ ከልብለ እንደ እጃቢቡ፣ ላመ ዲብ ክል ሐሜኒ ረቢ ሀለ ሐሲቡ፣ ረቢ ለከልኡ ላኪን ኖሱ ገሌ ሚቡ። ስፍሉል ታየነዩ በዐት ለዲበ መዳንን፣ እምበልቾ እትገሴኮ ክመ ገመል ለዋንን፣ ለስጋድ ታኪ ወግሬን ላክኦብ ሸዋንን፣ ሽርብ አሽረቤነ አራብ ላክሾንን ለአንን። ስፍሉል ታየነዩ ያምሰ ወለይነወሉ፣ አሰር ባርቁ ተህዌኮ ሐጀብ ለኦሮት ሜለሉ፣ አፍ ለጨብት ኢለአተው ሐጀብ ፈጥር ሄለሉ፣ ልብ ልሉ ሳልብክ ታይኒ ቦለ ቴለሉ። ስፍሉል ታይነዩ፣ ጋድምአት ወዐዮበት ወለሕሊል በልወይት፣ እንቲ ጃርቢ ደዋየ ኢረክበቱ ሳርደይት፣ ሸፌኒመ እብ ረቢ ዕንክ ክረይ ወኤልባይት፣ ጉክት ሰክብ እንቲመ ወጠብርት ሚተ ሃይበይት፣ ሐጥባይ ጀነት መልአቲ ዋጅብ ውደይ መንበይት። ስፍሉል ታየነዩ፣ ብራነ ንኡሽ ለሕመራይ፣ ቡሪ ለክም ሆል ዕንታቱ ተከእ ወደ ዲብ መርአይ፣ መንገ ብሹል ገሮበት አታፍጥር ሶመናይ፣ ጀህረተ ዲበ ድግያህ ወሐብሬተ ምነ ዕድዋናይ፣ ሰበ በለድ አስኡሉ ፎርቶ ወጋድም አንቀራይ፣ እት ገዓር እግርት ለረዲ ወለለተክረ መንከራይ። ስፍሉል ታየነየ በንጉላይ ከሌበ፣ መንሐ ኮኪት አርወሐቼ ግድም እበ በሀት ተሐሌበ። ጋናት ማጤጥ ሚቡ ሾከት ምነ አትኪ ንቄበ። በይን ሓሬ ህሌኮ ምን ግብርነት ወዔበ። ያ ሰላም፣ ያ ሰላም። ሽዕር ረያም ተ ለአግቡይ ኖሰ ዲብ ምግል ምጽአካ እንዴ ቤልኮ እትለ ሽዕር ዲብ ምግል ለነ ዲላ አትዐገቦት እለ ግንገር ሀላ። ሐተ ዲባ በዲር ለዐለ አሽዓር ናይነ ሚ ትመሰካ? ዮመቴኒን እንፈሪህ ምን መሰለን፣ ዲን፣ ዲብ ምጅተማዕ ክም ዔብ ለእነስአ ሓጃት፣ ላኪን ዲባ አሽዓር ለቀዳምያም መሰለን ሀላ። መሰለን፣ መስመር ወድ ዒሰ ለልብል ሀላ፣ ዐደ ከም ተዋዲ ለለሶበት፣ ስራይ ለዐያረ ልብለ ሶበት፣ ስቲን አምዕል ሊሲም እምበል ሾበት ናይ ረመዳን ተ። ማለትቼ ዲል ወክድ እሊ ዲብ ትግራይት ግንገር ይሀላኒ። ግንገር እንደ በደ ገይስ ሀላ። ሚ ቱ ለሰበብ? ግንገር ዎሮት ምነ ለለረቴዕ፣ ዎሮት ምነ ገበይ ለለሐብር፣ ዎሮ ምነ አክላጥ ምጅተማዕ እብ ገበይ አትዐገቦት ለለርኤ አው ለመሬሕ አግቡይ ናይ ፈንቱ። ክም ሻብ ሚ ቱ ለሰበብ ዲእሊ ፈን እሊ እንደ ነሐውን እንገይሰ ህሌነ? በህለት ናይ ብዕዳም ሰቃፋት እንዳ ተዓብየና ቱ እግሎም ወደ መሰለን ዮመቴኒ እብ መሰጀል ለገብእ ትልህያ ለሐትሐረ በደል ግንገር። ፍርቀት እንዳ አምጸእከ ህዳይ ውድየት ለተሐሬ በደል ግንገር። ሚ ቱ ለሰበብ ግን ይበል እንቀድር እስታዝ አደም? ግንገር ያኒ በአስ ቱ። ወአዳም እግል ኢልትበአስ ቤት ፍርድ ገብአት እግሉ። ገንገርከ ምን ገብእ ዮም ኦሮት እግል ታርጮ ገንገርካሁ ምን ገብእ አው እኩይ ክም ሀላ ተዐገብካሁ ምን ገብእ ቤት ፍርድ ሸኬከ። ዲብ እዳረት ሸኬከ ወረቴዕ ምንከ ፈዕለ። ሕና ደ እገንግር። ሐተ ለትገንግረ ለሕላይከ ኩሉ ልእለ ሐሌከ ህተ ተአምም። መዕናህ እንተ ክል ዶል ማዒራይ ትትቀየር። ማዒራይ ትትቀየር። እንተ እግል ተአርቴዕ ትብል ወመጅተመዕ መልበስ ኢረቴዕ ነው ኦሮት ሐቆ ጫወ። እብ ቀድየት ገሰው እግሉ ምን ገብእ፣ ያኒ እስክ እሊ መቅጠኑ አካን ልስእን እብ ህግግ ልዳበእ። ያኒ ክምሰለ አቡነ እድሪስ ድራዕ እግል ኦሮት ለቤለየ። አቡነ እድሪስ ድራዕ ቤለዩ እግል ኦሮት ውላድ ሕቱ ህቱ ብኡሳም ዐለው። ዐቢ ሰንበት ዐባይ እንተ እንተ ቤለዩ። ወላ ዐቢ ሰንበት ዐባይ እንተ እንተ፣ ያኒ ልእከተ ዐባይ። ሰንበት ዐባይ ምን ሰንበት ንእሽ ኢተዐቤኒ። አይወ። ወምን አትኒን ኢተዐቤኒ። አይወ። እብ ስሜት ሰንበት ዐባይ ትበህለት። እብ ስሜት ዐቢ እንተ ንኢኮ እንተ፣ እግል ውላድ ሕትከ ወእግል እሊ መጅተመዕ እሊ እግል ትሕቀፉ ኢትቀድር ለማለት ቱ። ካልአይት ሚ ቤለዩ፣ አንጣይ እግል ትሙት ዶል ትብል ሐብል ድሙ ትበትክ ቤለዩ። ያኒ ከላስ ሐቆ ለድሙ እሱር ምነ እንተ ሐቆ በትከቱ ሚ ክምሰል ገብእ አንጣይ ኩነ ነአምር። አደ ለግንግር ልጡም ህግየ ናይ በአስ ቱ። ለመጅተመዕ ላኪን እትሊ ወክድ እሊ ኢልትከበት ቱ። ግንጉር ተአምር አደም? ማ ገንግር። ገንግር። ሐቴ ዲብለ አቁርደት ቱ፣ አነ ወሮት መስንየ ምስል መጠነ ወጀበነት እግል ንስተህ ቆቤልነ፣ ሽውየ ተጃረት ልግበእ፣ እብ ዐረባት መንዒና ለልሐይሶ ሱዳንይን እተ አካን ሰበት መጠው፣ ለጀመናትና ዲብ ኦሮ ተመ። ከምን ሲቶሀ ጀመነት ዮም ዲ ቶበት ወዴና፣ እንሰትየ ዐነው እለ ቡንኪ ትመስል ኢርኤና፣ ምስል ሽያብ ሰቴናሀ ትቀበተ ድጌና፣ ምስል መርዒ ሰቴናሀ ምን እደየን ናጤና፣ ዶል እተ ሰላየት ሐንተን እንደ ትገሴና፣ ወዶል እተ ክርሲ ሸነን እንደ ወዴና፣ ዶል ምስለ ንዋይና እት ከደን ሐቆ ታሌና፣ ወዶል ምስለ ጀማላ እንትሃጀክ ሰቴና፣ ምን ሱግ ነአተርበ ሕብረ እንደ ፈንቴና፣ አክለሞይ ወጸዕደ ጅንሰ እንደ ሐሬና፣ ምን ነአተርበ እንፈርገ ጤና፣ እብ ግርንፍል እንሰትየ ወመሪር እንደ ወዴና። ህንኪ ለሰለስ ጅንሕኪ እተ ህሌት ፍንጌነ፣ ህምጡጥ እንቲ እነ ይርኤኪ ወሕነ እኪ ይርኤነ። ግድም ሕነ ምን ቡን ከላስ ቶበት ወዴነ። ያ ሰላም፣ ያ ሰላም። ሓይሳም ወሓይሳት መተቅብላትና እግል እስታዝ አድም ዑስማን ምስልና ሀላ እግል ልርከብ ለሐዜ ተለፎንና 12 24 54 እተ ክምሰልሁመ 12 24 74 ቱ። ዲበ ብዕድ ሰኣል እግል እትዐዴ፣ ለግንገር ዎሮ ምነ አግቡይ ናይ አትዐግቦት ራትዕ አግቡይ ናይ ምጅተማዕ ትግረ ክምሰልቱ ክልኤና ልንዋፈቅ ዲባ፣ ምን ግም ዲብ ግም ህዬ እግል ነአምሮ፣ እግል ንድረሶ፣ ብሑሳት እግል ኒዴ ዲቡ ክምሰል ብና እንዴ። በዲር አባውነ ህያብ፣ ንሳእ፣ ጽጎት፣ ውሕርና፣ ኩሉ ለሐለ ዐለው። ላኪን ዲእሊ ወክድ ጎነ ክምሰሉ ሕላይ ኢትርኤኒ። መሰለን፣ ፈራሰት ሀራስከ፣ ፈራሰት አስክ ቀዴመ ደሐን ሀለው ገሌ ገሌ እንደ ሀረሰው ለለሐሉ፣ ዕንጃ ሓምድ ዐብደላ ህላ፣ ብዕዳም ሀለው፣ ፋይድ ህላ፣ ብዝሓም ለሰምዐና ቦ። እትሊ አግማም ለጀዲድ ላኪን ጽጎት ኢልትሐሌኒ፣ ህያብ ኢልትሐሌኒ፣ ውሕርና ኖሱ፣ ውሕርና ኖሱ፣ ውሕር ክምሰልቱ፣ ብዝሓም ለልሀሩሱ ይሰምዐኒ። እንከጅል ምኑ ሰበት ጋናቱ፣ ወለ ለእሱል ሰበት አብዴናቱ፣ ለዓዳትና፣ ለአምርና ሰበት በዳቱ። ለእሱል ሰበት አብዴናቱ። መጅተመዕ ጸጋይ ሐቆ ለቡ ኢልሰሜን። መጅተመዕ ፋርስ ሐቆ ለቡ ኢልሰሜን። መጅተመዕ መትብእሳይ ሐቆ ለቡ ወበዐል ከሊመት ሐቆ ለቡ ኢልሰሜን። ሕነ፣ ያኒ፣ እብ ኖስነ ነአበድዩ ህሌን። አይወ። አደ እግል መሰል ክመ ዶል አትባደርክወ እግልከ፣ አነ እት ክምሰል እለ ሐሌ፣ ፋርስ በስ እግል ልትሐሌ ቡ። ጸጋይ እግል ልትሐሌ ቡ። ሞረ ናይ መጅተማዕ ቱ። አይወ። ወኪል ናይ መጅተማዕ ቱ። አይወ። ጸሓይ ናይ መጅተማዕ ቱ። ጥላል ናይ መጅተማዕ ቱ። እግል ልትሐሌ ቡ። ለመጅተማዕነ ላኪን አዴ ሚ ገብእ ክምሰል ሀላ አነ ይአምርኒ። አኒ ተለፎን ማጽና ሀሎ። ሀሎ፣ መርሐብ። ሀሎ። ሀሎ፣ ሀሎ፣ መርሐብ። ሀሎ፣ ሀሎ። معك، معك، ሀሎ። ሀሎ። ሀሎ፣ ሀሎ፣ መርሐብ። ሀሎ። ሀሎ፣ ተለፎን ብና። ሀሎ። ሀሎ፣ ሀሎ፣ መርሐብ። ሀሎ። አስክ ለአቴ ግና አተላሌ ህግያከ። አይወ። ገልገላይ ልትሐላ ዐለ። አይወ። መትብእሳይ ልትሐላ ዐለ። ፍንቲት አነ ለአምሮም፣ ያኒ፣ ወፈተች ለገብአው፣ ያኒ፣ እግል ተሕሌመ ምን ትብል እትብን እንተ ትከራክ። ብድሓም ለተስእሎ ዲብ ያነ፣ ወብድሓም እግል፣ ብድሓም ያኒ፣ ኦሮ ከቦ ወቀዩ ሐልዩ አነ። ላኪን እንደ ህቤኒ ኢኮ ለሐልዩ። ወኪል ናይለ መጅተማዕ እንደ ገብአኮ ሐልዩ አነ። እግለ መጅተማዕ ፋንጎ እግል ልግበእ ሐልዩ። ወገብእ ፍዕለን። ወለኢገብእ ወለኢወዴ ሄኒ ኢልትሐሌ። ያ ሰላም። መጅተማዕነ ላኪን እግል እላ እብ ሱ አስሉብ ለአብየ ሀላ አነ ይአምርኒ። እሊ ቀባይል ለሐሌ እለ፣ እሊ ሸከስ እንደ ፋንታ ለሐሌ እለ ልብሉከ። አይወ። ከሰበት እሊ ልትሐለው ቦም እብላል። ዓዳት ወሰቃፈት ናይ ምጅተማዕ ተ። ዲብ አስክ ለተለፎን መጽአነ ዲበ ሐቴ ሌት፣ ምነ እንደ ጀማዕኮ እብ ተለፎናት ምን ከም ሐሌካ 300 ሐልየት ኢኮ፣ ላኪን እንደ እተሰልኮ ለረከብኮ፣ ቴቀንላ ስርቤብ ትብል ሌት። ቀደመ ተለፎን ብን። ሀሎ። ሀሎ። ኩሉ ዲዮን። ሀሎ። ሀሎ። አስከ ተለፎን ሀሎ፣ መጽአነ መርሐባ። ዲበ ሽዕር ግን ይጌስ ሀሎ። ኡስታዝ አደም። ሀሎ፣ ሀሎ። ነፈር አተሰአለ ዲቤ። ሀሎ። ከቤሌኒ እሊ ለወለት ሌላ ተሐለ ዐልካ፣ አደ ሄነት ዐብራ ካትጋሳ፣ ወለ ራክባ ካትጋሳ፣ አ? ወለ ለዒነቱ ለምነ ለሐለ ዐለ ነሽፈት፣ ከለሐለ ይሀለ ቴለት ቤሌኒ ቱ፣ ሙምክን እግል እየ ለአትሐለ ልብለ ለዐለ። አይወ። አነ ህኒ በርዱ ሐምስ አርበዕ ሰነት ክኒ እወደ ዲበ በርከ ሳክን አነ። ቴቅኔለ ስርቢብ ነቤልኮ ሐሌኮ በል። አክል አዲም ሐሬኮ ትረሰዐክዋ እምሰለት፣ በረ ልቅም እግል ዋዲ ክመ ኢወዴት መሰለት። ፍንጌ ወግሬት ወእሮተ ወለት ለበጤሕ ገንሰለት፣ እት ልቡ እምቡ ኢልብል ወሰብ ሐቅ ሕልቅሙ ትገፈለት። ምነ ልብየ እፈትያ እት ርምሸት ልብየ ትከለለት፣ ደምየ ፈጭየት እት ኖሰ ወእብ አስራርየ ገንደለት። ወለት ድፋታ ኢትፈተ ግርም ድክብ ተዐንደለት፣ ወለት ፋታ ምን ፈተ እመት ብድህት ወአቅበለት። ከረ እድሪስ ወድ አሚር እብ ሕቁቀ ወሰአለት፣ ሞጨል ገብአ ሻማተ ግብል ረአሸት ገበለት። አነ ሚ ዶል ረይሐኮ እንደ ሐዬ ጠልዐቼ፣ ወአነ ሚ ዶል ገንደልኮ እንደ ፈግረት ሾከቼ፣ ክም እሲቼ እምኮልብ ህይ ለገብአ መጠቼ፣ መሕገም ሀሮር ደባጥኮ ዲበ አፈ ከብደቼ፣ መርሰን ሄሪር ሀልቤኒ ፍንጌ ክልኤ ሸምበአቼ፣ እስእን ድመል ጋሬኮ መትሐት ክልኤ ለረሐቼ። እስእን ድመል ጋሬኮ መትሐት ክልኤ ለረሐቼ፣ ዕን ትርእየ ልብ ቀጤሕ ወለት ተለክእነ ባርሐቼ። ያ ሰላም። ገሌ ለሼክ ሳርዩ እንደ በያዱ ዳፌዕ፣ ወገሌ ትኑን ለህይቡ ወልሻመት ወገርዴዕ፣ ወገሌ ጎንን እት ከደን ወገሌ ገይስ ሰብ ወዴዕ፣ ወገሌ ገይስ እት ሐኪም ከደክር እግሉ ለትወጄዕ፣ እብረት ረክብ ወሕቡበት ዶል ከትገሌ ኦሮ ለአረቤዕ፣ ወገሌ ልትሐር ምን ማሉ ሰፌ ምኑ ወረቄዕ፣ ወፋቲ መጠት የውት በኑ ገብእ ገነዴዕ። ለሳረ ምን ሳሬኒ ወለራቀ ምን ረቄዕ፣ ወለሳረ ምን ሳሬኒ ወእድንያ ኬረ ምን ወሼዕ፣ ሰርየ ጎረ ተአረጠ ወሰርየ ገብአ በረጌዕ፣ እምበል እሊ ትንፋሰ ኢትጃርብ ኢነፌዕ። ነጋድ ገብአ ሸከርየ ማቅደድ እንደ ተለዩ፣ መስተይ ሀወት መንተለ ጠብጠተነ ወማዩ ጠብር ስተዩ፣ አድም ጦርስ ሰለ ፈታይት ሐይት ብከዩ። ከደን ገብአ መስከብዬ ዐጀ ለቀዳ ሰክነዩ፣ ልብዬ ከፈ ልብረድ ሐሩ እት ገምሮት ከወዩ፣ ርሕዬ ማርየ ተርፈት በርከ ግርባልዬ ህለዩ፣ ተሐሰብኮከ አርሕማን ዛልም እንተ ክፈዩ። ምን ህሌኮ ይህሌኮ ሱረቼ ተ ለትበጥር፣ ፍርፍር ከብደ ኢትፈሬ ወዕጠለበ ኢትሰጥር፣ እብ ሻማተ ወለት ርሕዬ ገብአት ሸናቅር፣ ከተፈቱ ስጋዬ ወዴተኒ ቀማጭር፣ ምንመ ነፍሲ ኢሰኔ ወሰብ ለከብዱ ተአትወጭር፣ ምን እርእየ ረመዳን ተ ወምን እትሓበረ ክልኦት አፈጥር። ያ ሰላም። ወምን ትሰረር እግል ብካይ ማርየ መጥሐን ትወቅር። ያ ሰላም፣ ያ ሰላም። ዲብ ሽዕር ግኒት፣ ዲብ ሽዕር፣ ክል ዶለቴኒ፣ ዲብ ሽዕር ብዝሓም አይቲ ህግየ ለለአምር ሻዕር እግል ልግበእ፣ መሰለን ከሊማት እንተ ተአመጽእ ህሌከ አነ፣ ሐምደ ዲብ ቀደሜከ ኔጋ ሐምደ ገጽ እንዴ ኢትገብእ ዲብ ብዝሓም ሸባብ ይርኢኮኒ። ሽዕር አዳሙ መስሎ መሰከነ አክር ከሊማት ዋጨሎት። አክር ከሊማት ቲ፣ ቢ፣ ላ፣ ሳ ሌጣት መሞቱ። ክምሰልሁ እት ሽዕር አይ ነፈር ህግየ ለለአምር እግል ልሽዐር ቀድር? ወላ ሽዕር እሱል ቡ፣ አግቡይ ቡ፣ ፈህም ቡ፣ ወላ ውርስ ቱ ኖሱ? ሽዕር እብ ውርስ ሀላ። ሽዕር እብ ውህበት ሀላ። ሽዕር እብ አግቡይ ናይ ንግልመ ሀለ። ምን ብዕዳም ለሽዕሮ ርኤከ ምን ገብእ ግትንገል ቀድር። ላኪን ለመውህበት ወለአስልየ ወለእስል ሐቆ የአለፍከ ናይለ ሽዕር ሸሌሕ ምንከ ለሽዕር። ፍዕለን፣ ያኒ እላ ለትብል ህሌከ ብድሓም ሀለወት። አነ ዶል ሀይቦም ሽዕር ለናየ ሰበት ከብድ እቶም ኖሶም ዋጭሎ። አነ እግል ለሐለው ሽዕር ሀይቦም። ለናየ ትከብድ እቶም ኖሶም ዋጭል ህሌነ ከብ ኖስ ኖስነ እንቀድረ ህሌነ ወእንሽዕር ህሌነ እንብሎ ህዬ ንሻሌሕ ዲቦም። ሰበት እሊ ለገብአ ነፈር ሔልያይ እግል ልግበእ ኢቀድር። ያ ሰላም። ሐመድ ጅሜዕ ሕብሩመ በይኑ ቱ። ወአድም ዕስማን ሕብሩ በይኑ ቱ። ሕብርዬ መሰል ሕብርከ ወዲ ህሌከ ኢትገብእ። ማይ ወእሳት መሰል ኢትረፈዕ። ሸን ክደ ለሕላይ ሰብኡ ለሕለዩ ለቤላ ሓምድ ዐብደላ አነ ህሌኮ። ያ ሰላም፣ ለወክድ ነገይስ፣ ሓምድ ዐብደላ ሐቆ ሀራስከ ብዝሓም ዐለው። መሰለን፣ ዲብ እሊ ወክድ እሊ አባውነ ዲብ ትግረይት እሙራም መሰለን፣ ሓምድ ወድ ሸንገብ፣ ወድ አሚር፣ ከማጀና፣ መስመር ወድ ዒሳ፣ ዐጆላ ወብዕዳም ዲብ ልሰመው ጸንሐውናት። ዲብ እሊ ግም ናይነ ህዬ ለልሰመው ሀለው? እከ ለመስሎ። እትሊ ግም ናይነ ለልሰመው ከእግል ስሜት ናይ እሊ ፈን ለሸቁ ክም አምር ናይ ሹዐረ አነ አምሮም። እግል ልሰመው ላኪን ሻቅያም ይህለው። ሐቴ አነ መብህል አነ ለሕላዬ እግልሚ ጣልቁ መስለከ ጅመ። ሕላይ አብያት ናደቀቡ አለቡ። ያ ሰላም። ሕላይ ስምዐት ቱ። ሕላይ ግራ ቱ። ወሕላይ ጥዋር ቱ ክመ ቤልኮከ። ወድ ሀገር እለ ልብል ዐላ። አነ እግለ እሸቄን ኢኮ እግል ሕላይ እቡ እርከብ ይእሸቄ። ሸዕርዬ ዲብ ክል አካን ረክቡ፣ ብድሓም ጀህሙር ብዬ። እሚቱ ልረክቦም ሰበት ጣልቁ ሰነውያን ልጣበሩኒ። እግልሚ ጣልቁ ኦሮ ካይነት ጠልዐቱ ሰፈፍ ምኑ። ያ ሰላም። ወሕላይ መጅተማዕ እግል ልትሓወሉ ቱ። ያ ሰላም። ምብህል አነ ዲብ ሐቴ መለህየ ኦሮት ወድ አሚር ቱ እተ ቀርበት ሞታባ። መለህየ ወድ ባሻቂር ቱ አቅለት እንሰ ተላባ። መለህየ ዐስማን እድሪስ ወኤራዕ ጆላይ ለቀብር አታባ። መለህየ እብራሂም ጎረት ቱ ስክ አክር ዕምር ሐላባ። መለህየ እብራሂም ኖራይ ቱ ረአስ ረባበት ተርሃባ። መለህየ ዐሊ ሓምድ ሕሴን እስክ ደገል ሰታባ። መለህየ ሐመድ ሰምራ ቱ ገደቦታት በጥሓባ። መለህየ ሓምድ ዐብደላ ቱ ስስ እንተን ኢረዋባ። ወከመ እለ ዲብ ከደን ሓብአት ህሌት ተግባባ፣ ሖክም አድም ድምብሌል ጠሮታቱ ተላበ ብህለ። ያ ሰላም። ክልኤ ሽዕር ደረብሕት እግል ሀበካተ፣ ሐቴ ምን አቁርደት እንዴ አተሰለው ብዬ፣ ዲብ ዘበን ኮሮና፣ ምን ዛራ ግርመት ንኢሽ እግል ተስመዐኒ ቱ። ዲብ ኮሮና ላኪን እት ገበይ መዋሰላት እንዴ ሐገልከ፣ ለቤልካሀ አክር እበ እግል ነአክልስ ቱ። ዘበን ዘበን ኮሮና ሰበት ቱ፣ ምክር እግል ምጅተማዕ ሰበት ገት ሰልፍ፣ ዛራ ግርመት ትብል ምነ ሐጫር እግል ንስመዕ ወሐቆሃ። አዜ እድንያ ትትቀየር ህሌት። ያኒ ክሬም መጣ፣ ሓጃት ናይ መትጋራም መጣ። አናመ እበ መናሰበት ሄኒ ጠሊም አነ። ለጠሊም በዳየ ለአዋልድ። ክት መናሰበት ሐቆ ትመጽእ ወለ ጠላም ኢትርኤኒ። ሰፍለልኮ ከሐሌልኮ። ከዘረ ግርመት እቤለ። ግለ ጠላም ዘረ ግርመት እንደ ቤልኮ። ያ ሰላም፣ ነንብተ። ዘረ ግርመት ዔማት አክለ ሰአንኮ ወዕጃላ፣ ስስእት እት ርሕም እማ እት ሕነተ ወሕዳላ፣ ከልመት ሸልሄት ወቁር ምናቱ ንሳላ፣ ጠላም ዕንቼተ ጠላም ልብየ ጎረ ጌሰ ለሕሳላ። ገሮብ ውላድ አብርሚ ወዕስር ውላድ ድሌባይ፣ አንያብ ለቀሎማ ሼለ ለአፍያት ዳቤሕ ምን አባይ፣ ሆጀብ ለግርመት ለአደልም ረአሰ ለሀድድ ክም ዕራይ፣ ሕመል መስል ገሮበ ወሕማር ዕልውይት ሐጋይ፣ ሕርተ ወለት ሕሩራም አስለሚቱ ቀረባይ፣ አከይዶ ልትሰበር እትኩም ይኸው ቀየሕ ክመ ጠውሀታይ። ያ ሰላም። ዎሮ ምን አቁርደት ሀብታ ሰላም ቤሌኒ፣ ዲብ ምን ጅሜል እንዴ ትመጽእ፣ ዲብ ዘበን ኮሮና ለሳደፌካ ዐለት ጆክ ለትመስል፣ ላኪን ቀሰት ለዘበን ወለውለው ክድ። እሊ ቱ ዎሮ ምነ ዲብ ፈን ሓጀት ለቡ ታሪክ ለአስእል፣ ምጅተማዕ ለአስእል፣ በህለት እግል ኮሮና ዐድ ዐገቦት ኒገ ለዘበን ኮሮና አድመ ክእኒ ቤለ እግሉ እንዴ ቤለት ዘበን ተሓለፍ ታሪክ ትቅቡት አነ እኒ ባለ ሰበት ሐዜክ። አይወ፣ ላክፍ ሐቆ ገብአከ ለአዳም ኩሉ ጋዳክ። ከእለ ዲብ ዘበን ኮሮና፣ እንተ ኮሮና ሚ ተ ለእለ ወዴከና፣ ዐረባት ሓገልከ ከአዱግ አጥዐንከና፣ ቅሩሽ ብድሕት ዐለት ርያል ሓገልከነ፣ ሽበት እግል ጄራን ወሰላም አጥበርከነ፣ ለትትበለቅ ዐሌት ወቡን አውለፍከነ፣ እት ዐድ ምን ገሴነ ለአንስ አምለከነ፣ አጀኒት ካይደነ ወድለ ለልሐምቀነ፣ አንስ ፈትሁ ረክበ ክጨይ ለአሳጥረነ፣ ከልዕ አብሽል ወሕጠብ ህተጥ ገንሐተነ፣ እግል ንዳግማ ትገብእ እለ ምን ተሐልፈነ፣ አነ ወለ እድጌ ያ ረቢ ፈርጀነ። ያ ሰላም፣ ያ ሰላም እስታዝ አድም። ለወክድ እባ ሰበብ ዲብ አክባር ለሳደፈ ቴክኒክ ሽውያ ለኢከፌነ፣ ላኪን ለብካት ምኑ እግል ዮም እላ ዝሕረት ለናስ አምሬና። ሹክረን መዓሊም ጋሽ ባርካ፣ እሊ ኩሉ መሳፋት ነክትካ ሰበት መጽአካና ነሐምደካ። ዝሕረትከ ክል ዶለቴን ምስልነ ክምሰል ህሌት እግል ምጅተማዕ የኒ ክም ዎሮ ሻብ እግል ልትነፈዕ ምንካ፣ ፈን ለለሐዙ፣ አሽዓር ለለሐዙ፣ ክም ክብት እንደ ነስአው እግል ልትነፈዕ ምንካ፣ እላ ንኢሸቲት ባብ ፋትሓም እግልካ ህሌና። እንሻላ ናይ እንታመ ትትነፈዕ እባ። ሓይሳም ወሓይሳት መታብዐትና ዲብ ዮም ምሴት ዲብ በርናምጅ ቴራብ ምስል ሻዕር እስታዝ አድም ዑስማን ስሌማን ለበዴናሀ በርናምጅ ለታምም ሀላ። አስክ ለትመጽእ ሳምን ብዕድ በርናምጅ እስክ ንትራከብ። ደሐን ወሰላመት።